ܫܠܡܐ ܠܘܟܘܢ، ܐܢܐ ܡܠܟܘ ܢܐܓܝ ܐܕܡ، ܣܕܪܐ ܚܨܝܪ ܣܦܪܝܐ، ܡܠܘܐܐ ܡܢܝܘܬܐ. ܠܡܛܐ ܠܢ ܕܘܪܫܐ، ܡܨܘܒܢ̈ܐ ܫܪܝ ܟܠ ܟܡܝܘܬܐ، ܐܝܬܠܢ 2x ܡܪܒܥܐ، ܣܘܐܠ ܕܐܪܒܥܐ ܒܨܪ 8، ܣܘܐܠ ܕܚܡܫܐ 2x ܡܪܒܥܐ ܒܨܪ 6x، 5x ܡܪܒܥܐ ܒܨܪ 15x، ܬܐ ܫܪܚ ܠܗ. ܐܝܬܠܢ ܫܪܝܐ ܕܘܪܫܐ، ܣܘܐܠ 2، 2x ܡܪܒܥܐ ܒܨܪ 2x، ܒܨܪ 8x، ܬܐ ܡܘܬܒܬ ܠܗ ܡܫܘܬܦܐ 2x. ܐܝܬܠܢ 2x ܡܫܘܬܦܐ، 2x ܡܫܘܬܦܐ، 2x ܡܪܒܥܐ ܦܠܚ 2x ܝܠܗ x، ܓܪܘܣ 8x ܦܠܚ 2x ܝܠܗ 4. ܣܘܐܠ ܕܚܡܫܐ ܐܝܬܠܢ 2x ܡܪܒܥܐ ܒܨܪ 6x، ܐܦ ܐܟܐ ܡܘܬܒܬ ܠܗ ܡܫܘܬܦܐ 2x، ܐܝܬܠܢ ܦܝܫܐ ܠܢ x ܒܨܪ 3، x ܒܨܪ 3. ܣܘܐܠ ܕܫܒܥܐ ܐܝܬܠܢ ܬܪܝ ܟܡܝܘܬ̈ܐ، 4x ܩܫܬܐ x ܝܬܝܪ 3، ܟܡܝܘܬܐ ܬܪܝ، ܒܨܪ 7x ܝܬܝܪ 3. ܡܘܬܒܬ ܠܗ ܡܫܘܬܦܐ x ܝܬܝܪ 3، x ܝܬܝܪ 3، ܝܠܗ ܡܫܘܬܦܐ، ܦܝܫܐ ܠܢ 4x ܒܨܪ 7. ܐܝܬܠܢ ܣܘܐܠ ܕ26 ܝܠܗ ܬܩܠܬܐ. x ܡܪܒܥܐ ܝܬܝܪ 7x ܫܘܐ 0، ܕܐܟܝ ܫܪܚ ܠܢ ܦܠܛܚ ܫܘܝܘܬܐ ܕx. ܐܝܬܠܢ x ܡܫܘܬܦܐ ܒܝܢ ܬܪܘܝ ܟܡܝܘܬ̈ܐ، x ܡܫܘܬܦܐ ܒܝܢ ܬܪܘܝ ܟܡܝܘܬ̈ܐ، ܡܘܬܒܬ ܠܗ ܐܚܪܢܐ x ܝܬܝܪ 7، ܝܢ x ܫܘܐ 0، ܐܘ x ܝܬܝܪ 7 ܫܘܐ 0، ܐܝܬܠܢ x ܫܘܐ ܓܠܘܙܐ 7. ܐܝܬܠܢ ܫܪܝܬܐ ܕܬܩܠܝܬ̈ܐ ܡܪܒܥܝ̈ܐ ܒܩܢܘܢ. ܕܐܟܝ ܫܪܚ ܠܗ ܬܩܠܬܐ ܡܪܒܥܝܬܐ ܐܘܪܚܐ ܕܩܢܘܢ. ܐܝܬܠܢ ܩܕܡ ܫܩܠܚ ܩܢܘܢ ܦܪܫܢܐ ܕܝܠܗ b ܡܪܒܥܐ ܒܨܪ 4ac ܓܘ ܬܩܠܬܐ ܡܪܒܥܝܬܐ ax ܡܪܒܥܐ ܒܨܪ bx ܡܪܒܥܐ ܝܬܝܪ c ܫܘܐ 0. ܘܟܕ a ܠܐ ܫܘܐ 0، a ܠܐ ܫܘܐ 0، ܣܒܒ ܝܠܗ ܥܒܘܕܐ ܕx ܡܪܒܥܐ. ܐܝܬܠܢ ܬܠܬܐ ܦܪܫܢ̈ܐ ܐܝܡܢ ܦܠܛܢ ܪܒ ܡܢ 0، ܘܫܘܐ 0، ܘܙܥܘܪ ܡܢ 0. ܐܝ ܩܕܡܝܬܐ ܦܠܛܢ ܪܒ ܡܢ 0، ܡܢܝܢܐ ܣܝܘܡܐ ܫܩܠܚ 2x، ܩܢܘܢ ܕܝܠܗ ܓܠܘܙܐ b ܒܨܪ ܥܩܪܐ b ܡܪܒܥܐ ܒܨܪ 4ac ܫܬܪܝ a، ܓܗܐ ܬܪܝ ܓܠܘܙܐ b ܝܬܝܪ ܥܩܪܐ ܕb ܡܪܒܥܐ ܒܨܪ 4ac ܦܪܝܫ ܬܪܝ a. ܐܢ ܕܠܬܐ ܕܝܢ ܦܠܛܠܗ 0، ܐܝܬܠܢ ܬܩܠܬܐ ܡܪܒܥܝܬܐ ܫܪܝܐ ܕܝܗ ܝܠܗ b ܦܪܝܫ ܬܪܝ a، ܓܠܘܙܐ b ܦܪܝܫ ܬܪܝ a. ܐܝܡܢ ܕܠܬܐ ܕܝܢ ܦܠܛܐ ܓܠܘܙܐ، ܠܝܬ ܥܩܪܐ ܠܬܩܠܬܐ ܡܪܒܥܝܬܐ ܓܘ ܟܢܘܫܬܐ ܕܡܢܝܢ̈ܐ ܫܪܝܪ̈ܐ. ܓܘ ܟܢܘܫܬܐ ܕܡܢܝܢ̈ܐ ܫܪܝܪ̈ܐ. ܐܬܚ ܛܘܦܣܐ ܩܕܡܝܐ ܘܡܦܠܚ ܩܢܘܢ ܕܫܪܝܬܐ ܕܬܩܠܬܐ. x ܡܪܒܥܐ ܝܬܝܪ 5x ܒܨܪ 14. ܐܝܬܠܢ ܬܡܪܚ ܠܗ x ܡܪܒܥܐ ܝܬܝܪ 5x ܒܨܪ 14 ܫܘܐ 0. a ܝܠܗ 1، ܥܒܘܕ x ܡܪܒܥܐ ܝܠܗ 1. a 1، b 5، c ܓܠܘܙܐ 14. ܡܬܚ ܠܗ ܓܘ ܩܢܘܢ ܦܪܫܢܐ ܕܝܠܗ B ܡܪܒܥܐ ܒܨܪ 4 AC. ܫܘܦܐ ܕB 5 ܡܪܒܥܬܐ، 4 ܒܘܬ A 1 ܒܘܬ C ܓܠܘܙܐ 14، ܕܠܬܐ ܕܝܢ ܝܠܗ 81. ܐܝܕܢ ܫܩܠܚ ܩܢܘܢ ܩܕܡܝܐ ܕܝܪܒ ܡܢ ܣܝܦܪ، 2 X. 1 ܓܗܐ ܓܠܘܙܐ B ܝܬܝܪ ܥܩܪܐ ܕB ܡܪܒܥܐ ܒܨܪ 4 AC ܒܪܫ 2 A، ܘܓܗܐ 2 X ܡܪܒܥܐ ܓܠܘܙܐ B ܒܨܪ ܥܩܪܐ ܕB ܡܪܒܥܐ ܒܨܪ AC ܒܪܫ 2 A. ܡܚܠܦܚ ܠܗ، ܚܕ ܓܗܐ ܦܠܛܢ X 2 ܘܚܕ ܓܗܐ X ܓܠܘܙܐ 7، ܝܥܢܝ 2 X 2 X ܓܠܘܙܐ 7. ܐܝܬܠܢ ܛܘܦܣܐ 2، ܡܦܠܚ ܩܢܘܢ ܫܪܝܬܐ ܕܬܩܠܬܐ، 4 X ܡܪܒܥܐ ܒܨܪ 8، ܫܘܐ 8 ܒܨܪ 3 X، ܬܪܘܝ ܥܩܪ̈ܐ ܩܘܪܒܢ ܠܩܘܪܒܐ ܕ10. ܐܟܐ ܡܘ ܐܝܬܠܢ؟ ܬܐ ܟܠ ܚܕ ܨܘܒܐ، 8 ܘ3 X ܠܒܚ ܠܗܘ ܨܘܒܐ ܐܚܪܢܐ، ܟܠܗ ܦܝܫܝ ܠܚܕ ܨܘܒܐ. ܦܝܫܐ 4 X ܡܪܒܥܐ ܝܬܝܪ 3 X ܒܨܪ 8 ܫܘܐ ܣܝܦܪ. ܐܝܕܢ A 4 ܘB 3 ܘC ܓܠܘܙܐ 8. C ܓܠܘܙܐ 8. ܐܝܕܢ ܡܬܚ ܩܢܘܢ ܕܠܬܐ ܩܕܡܝܐ، B ܡܪܒܥܐ ܒܨܪ 4 AC. ܐܝܕܢ B 3 ܒܨܪ 4 ܒܘܬ A 4 ܓܠܘܙܐ 8، ܦܠܛܢ 137. ܐܦ ܐܝܐ ܕܠܬܐ ܕܝܢ ܦܠܛܠܗ ܣܝܘܡܐ، ܫܩܠܚ ܬܪܝ ܥܩܪ̈ܐ، X 1، X 2، ܓܠܘܙܐ B ܝܬܝܪ ܥܩܪܐ ܕB ܡܪܒܥܐ ܒܨܪ 4 AC ܒܪܫ 2 A، ܘB ܡܪܒܥܐ ܒܨܪ ܥܩܪܐ ܕB ܡܪܒܥܐ ܒܨܪ 4 AC ܒܪܫ 2 A، ܝܥܢܝ ܚܕ ܓܗܐ ܒܨܪ ܚܕ ܓܗܐ ܝܬܝܪ. ܦܠܛܝ ܠܢ 2 X، ܚܕ ܓܗܐ 1.1 ܘܓܠܘܙܐ 1.8. ܐܝܬܠܢ ܛܘܦܣܐ 3، ܡܦܠܚ ܩܢܘܢ ܫܪܝܬܐ ܕܬܩܠܬܐ. ܐܝ ܬܩܠܬܐ ܡܪܒܥܝܬܐ ܡܐ ܡܦܠܚ ܩܢܘܢ. ܝܠܗ ܒܨܘܪܬܐ ܓܘܢܝܬܐ، ܐܝܕܢ A 1 ܘB ܓܠܘܙܐ 3 ܘC 6. ܘA 1 ܘB ܓܠܘܙܐ 3 ܘC 6. ܐܝܕܢ ܡܦܠܚ ܩܢܘܢ B ܡܪܒܥܐ ܒܨܪ 4 AC، B ܕܝܢ ܓܠܘܙܐ 3 ܡܪܒܥܬܐ ܒܨܪ 4 ܒܘܬ A ܕܝܠܗ 1، ܘC ܝܠܗ 6. ܟܡܐ ܦܠܛܐ ܠܢ؟ ܓܠܘܙܐ 15. ܐܝܟ ܕܐܡܪܢ ܐܝܡܢ ܦܠܛܐ ܓܠܘܙܐ، ܬܩܠܬܐ ܠܝܬ ܠܗ ܥܩܪܐ ܓܘ ܟܢܘܫܬܐ ܕܡܢܝܢ̈ܐ ܫܪܝܪ̈ܐ. ܝܥܢܝ ܠܝܬ ܠܗ X ܫܪܝܐ. ܠܝܬ ܠܗ ܥܩܪܐ ܓܘ ܟܢܘܫܬܐ ܕܡܢܝܢ̈ܐ ܫܪܝܪ̈ܐ. ܛܘܦܣܐ ܕ4، ܫܪܝ ܠܬܩܠܬܐ 3 X ܡܪܒܥܐ ܝܬܝܪ 12 ܫܘܐ 12 X. ܠܒܠܚ ܠܗ 12 X ܠܗܘ ܨܘܒܐ، ܦܝܫܐ ܠܢ 3 X ܡܪܒܥܐ ܒܨܪ 12 X ܝܬܝܪ 12 ܫܘܐ ܣܝܦܪ. ܐܝܕܢ A 3 ܘB ܓܠܘܙܐ 12 ܘC ܣܝܘܡܐ 12 ܫܘܐ ܣܝܦܪ. ܡܬܚ ܩܢܘܢ ܕܠܬܐ، B ܡܪܒܥܐ ܒܨܪ 4 AC. B ܡܪܒܥܐ 12، ܓܠܘܙܐ 12 ܡܪܒܥܐ ܒܨܪ 4 ܒܘܬ 3 ܒܘܬ 12، ܦܠܛܐ ܠܢ ܣܝܦܪ، ܡܝܡܐ ܬܘܝܐ ܣܝܦܪ، ܓܠܘܙܐ B ܥܠ 2 A، ܘ12 ܓܠܘܙܐ B، B ܕܝܠܗ ܓܠܘܙܐ 12 ܒܘܬ ܓܠܘܙܐ ܦܠܛܐ ܠܢ B، 2 ܥܠ 6، ܘ12 ܥܠ 6 ܦܠܛܐ ܠܢ 2. ܦܐ ܓܘܒ ܕܝܢ ܝܠܗ 2. ܐܝܬܠܢ ܗܪ ܗܕܟ ܛܘܦܣܐ ܕ5، ܪܡܐ ܒܬ ܥܪܕܐ ܕܪܫܐ ܩܕܡܝܐ ܬܚܒ ܒܝܬܝܘܬܐ ܕܡܥܒܪܬܢ ܝܕܥ ܠܘܟ ܒܝܬܝܘܬܐ ܕܢܫܪܐ ܐܝܬܠܗ ܡܢܕܝܢ̈ܐ ܬܪܨܬ 54 ܡܬܪ̈ܐ. ܐܝܬܠܢ ܐܝ ܬܩܠܬܐ X ܡܪܒܥܐ ܝܬܝܪ 9 X ܝܬܝܪ 6، ܐܝܕܢ ܟܡܐ ܦܠܛܐ ܠܢ؟ X ܡܪܒܥܐ ܝܬܪ 15، ܫܘܐ 54. ܐܝܕܢ A ܚܕ ܘB 15 ܘC ܓܠܘܙܐ 54. ܐܝܕܢ ܕܠܬܐ ܕܝܢ ܦܠܛܐ 441، ܫܩܠܚ X1، X2، ܦܠܛܐ ܠܢ ܬܠܬܐ ܒܝܬ ܓܠܘܙܐ، ܚܕ ܡܢܝܗܝ ܬܠܬܐ، ܚܕ ܡܢܝܗܝ ܓܠܘܙܐ 18. ܚܕ ܡܢܝܗܝ ܬܠܬܐ ܘܚܕ ܡܢܝܗܝ ܓܠܘܙܐ 18. ܐܝܬܠܢ ܕܘܪܫܐ ܘܡܐ ܡܦܠܚ ܩܢܘܢ ܬܚܦܬܐ ܕܬܪܘܝ ܥܩܪ̈ܐ. ܐܝܬܠܢ سؤال ܬܪܝ. ܐܝܬܠܢ سؤال ܦܐܬ 19 سؤال، X ܡܪܒܥܐ ܒܨܪ 5X ܝܬܪ 4 ܫܘܐ ܣܝܦܪ. ܐܝܕܢ A ܚܕ ܘB ܓܠܘܙܐ 5 ܘC 4. ܡܬܚ ܓܘ ܩܢܘܢ ܕܠܬܐ، B ܡܪܒܥܐ ܒܨܪ 4AC. B ܝܠܗ ܡܪܒܥܐ، ܓܠܘܙܐ 5 ܡܪܒܥܐ ܒܨܪ 4 ܒܝܬ ܚܕ ܒܝܬ C. ܐܝܕܢ ܓܠܘܙܐ 5 ܡܪܒܥܐ 25، 4 ܒܝܬ 4 16 ܒܝܬ ܓܠܘܙܐ. ܐܝܕܢ ܦܠܛܐ 25 ܒܨܪ 16، ܕܠܬܐ ܝܠܗ 9. ܕܠܬܐ ܕܝܢ ܝܠܗ 9، ܝܠܗ ܪܒ ܡܢ ܣܝܦܪ. ܫܩܠܚ ܬܪܝ ܥܩܪ̈ܐ، X1، X2، ܓܠܘܙܐ B ܝܬܪ ܥܩܪܐ ܕܕܠܬܐ ܪܫ ܬܪܝ A. ܐܝܕܢ ܓܠܘܙܐ 5 ܓܠܘܙܐ ܕܩܢܘܢ ܘܓܠܘܙܐ ܕB ܝܬܪ ܥܩܪܐ ܕ9 ܥܠ ܬܪܝ ܒܝܬ ܚܕ، ܦܠܛܐ 5 ܝܬܪ 3، ܥܩܪܐ ܕ9 ܕܝܠܗ 3 ܥܠ ܬܪܝ، ܐܝܕܢ 5 ܝܬܪ 3 ܥܠ ܬܪܝ، 8 ܥܠ ܬܪܝ، ܘX ܫܘܐ 4. ܐܝ X1، X2 ܓܠܘܙܐ B ܒܨܪ ܥܩܪܐ ܕܕܠܬܐ ܥܠ ܬܪܝ A. ܐܝܕܢ ܡܘ ܦܝܫܐ ܠܢ؟ ܓܠܘܙܐ 5 ܒܨܪ ܥܩܪܐ ܕ9 ܥܠ ܬܪܝ ܒܘܬ A ܕܝܠܗ ܚܕ. ܐܝܕܢ 5 ܒܨܪ 3، 2 ܥܠ 2، X ܝܠܗ ܚܕ. X ܦܠܛܐ ܠܢ 4، X ܦܠܛܐ ܠܢ ܚܕ. ܐܝܬܠܢ ܦܣܘܩܐ ܬܪܝܢܐ، ܡܠܘܐܐ ܩܕܡܝܐ ܝܠܗ ܚܝܠܐ. ܚܝܠܐ ܡܘ ܐܝܬܠܢ؟ ܐܣܣܐ، ܐܣܐ ܐܘ ܐܣܐ ܝܐܡܪܚ ܠܗ ܚܝܠܐ. ܕܐܟܝ ܕܚܙܐ ܓܘ ܕܐܘ جدول، ܓܠܘܙܐ 2X ܡܩܦܣܐ، ܐܣܣܐ ܕܝܢ ܡܘ ܝܠܗ؟ X. ܐܣܐ ܕܝܢ ܡܘ ܝܠܗ؟ ܬܠܬܐ، ܝܥܢܝ X ܬܠܬܐ ܓܗ̈ܐ، ܚܕ، ܬܪܝ، ܬܠܬܐ. ܐܝܬܠܢ ܓܠܘܙܐ 2X ܡܩܦܣܐ، ܐܦ ܬܪܝ ܝܠܗ ܐܣܣܐ، ܒܣ ܓܠܘܙܐ ܚܕ ܓܗܐ، ܐܝܕܢ 2X ܟܬܒܚ ܠܗ ܬܠܬܐ ܓܗ̈ܐ، ܘܓܠܘܙܐ ܒܚܘܬܗ. ܐܟܐ ܐܝܬܠܢ ܓܠܘܙܐ 2X ܐܣ ܬܠܬܐ. ܟܠܗ ܝܠܗ ܐܣܣܐ، ܐܝܕܢ ܟܠܗ ܟܬܒܚ ܠܗ ܬܠܬܐ ܓܗ̈ܐ. ܐܝܬܠܢ ܛܘܦܣܐ ܟܬܘܒ ܟܡܝܬ ܥܠ ܨܘܪܬܐ ܝܪܝܟܬܐ. ܐܝܬܠܢ 4Y ܐܣ ܬܠܬܐ. ܐܝܕܢ ܡܘ ܒܟܬܒܚ ܠܗ؟ 4Y، ܬܠܬܐ ܓܗ̈ܐ ܟܬܒܚ 4Y. ܐܝܬܠܢ ܒܝܬ ܓܠܘܙܐ A ܐܣ ܬܠܬܐ. ܓܠܘܙܐ ܠܝܬ ܠܗ ܐܣܐ ܨܠܝܐ. ܘA ܐܣܐ ܬܪܝ، A ܐܣܐ ܬܠܬܐ، ܟܬܒܚ ܠܗ ܬܠܬܐ ܓܗ̈ܐ. ܓܠܘܙܐ ܠܝܬ ܠܗ ܐܣܐ، ܐܝܕܢ ܒܨܠܝܐ. ܐܝܬܠܢ ܓܡܠ 2Y ܡܪܒܥܐ X ܒܨܪ ܬܠܬܐ ܡܩܦܣܐ. ܬܪܝ ܨܠܝܐ ܕܐܟܝ ܕܝܠܗ Y ܬܪܝ ܓܗ̈ܐ، X ܒܨܪ ܬܠܬܐ، ܬܠܬܐ ܓܗ̈ܐ. ܐܝܐ ܟܬܒܚ ܠܗ ܥܠ ܨܘܪܬܐ ܝܪܝܟܬܐ، ܥܠ ܨܘܪܬܐ ܝܪܝܟܬܐ. ܐܝܬܠܢ ܚܝܠܐ ܝܠܗ ܐܝܡܢ ܕܗܘܐ ܐܣܐ ܣܝܦܪ ܐܘ ܡܢܝܢܐ ܬܪܝܨܐ ܓܠܘܙܐ. ܐܝ ܩܕܡܝܬܐ ܐܝܡܢ ܕܗܘܐ ܣܝܦܪ، ܟܘ ܚܝܠܐ ܕܗܘܐ ܣܝܦܪ، جواب ܕܝܗ ܝܠܗ ܚܕ. 100 ܐܣܝܦܪ، 10 ܐܣܝܦܪ، 70 ܐܣܝܦܪ، 20 ܐܣܝܦܪ، ܟܠܗ ܦܘܢܝܐ ܕܝܗ ܝܠܗ ܚܕ. ܐܝܡܢ ܕܗܘܐ ܐܣܐ ܓܠܘܙܐ، ܡܚܠܦܚ ܠܗ، ܥܒܕܚ ܥܠܝܐ ܩܠܝܒܐ ܘܗܦܟܐ ܕܫܪܫܝܐ، ܝܥܢܝ ܐܝܬܠܢ ܓܠܘܙܐ ܐܝ ܐܘܣ N، ܡܩܠܒܚ ܠܗ ܚܝܠܐ ܕܝܢ ܡܫܚܠܦ ܡܢ ܓܠܘܙܐ ܣܝܘܡܐ. ܐܝܕܢ ܦܝܫܐ ܚܕ ܐܣܐ N. ܐܝܡܢ ܗܘܝܐ A ܥܠ B ܐܘܣ N، ܓܠܘܙܐ ܦܝܫܐ B ܥܠ A ܐܣܐ N. ܐܝܡܢ ܕܗܘܐ ܠܢ ܬܠܬܐ ܥܠ ܬܪܝ ܐܘܣ ܓܠܘܙܐ ܐܪܒܥܐ، ܦܝܫܐ ܬܪܝ ܥܠ ܬܠܬܐ ܐܣܐ ܐܪܒܥܐ. ܡܫܚܠܦ ܠܚܝܠܐ ܡܢ ܓܠܘܙܐ ܠܣܝܘܡܐ. ܗܪ ܗܕܟ ܐܝܬܠܢ ܐܝܡܢ ܕܗܘܝܐ ܓܠܘܙܐ ܫܒܥܐ، ܐܘܣ ܫܒܥܐ ܐܘܣ ܓܠܘܙܐ ܬܪܝ، ܐܟܐ ܐܝܬ ܚܕ ܩܠܒܐ، ܦܝܫܐ ܚܕ ܥܠ ܫܒܥܐ، ܐܘܣ ܓܠܘܙܐ ܬܪܝ ܩܠܒ ܦܝܫܐ ܚܕ ܥܠ ܫܒܥܐ ܐܣܐ ܬܪܝ. ܐܝܬܠܢ ܛܘܦܣܐ، ܟܬܘܒ ܟܡܝܘܬܐ ܥܠ ܨܘܪܬܐ ܒܘܫ ܦܫܝܛܬܐ. ܬܪܝ ܐܘܣ ܓܠܘܙܐ ܬܠܬܐ، ܡܨܠܚ ܠܗ ܠܬܚܬ ܦܝܫܐ ܚܕ ܥܠ ܬܪܝ ܐܘܣ ܬܠܬܐ، ܦܝܫܐ ܠܢ ܚܕ ܥܠ ܬܡܢܝܐ. ܒܝܬ، ܬܠܬܐ ܥܠ ܐܪܒܥܐ ܐܘܣ ܕܓܠܘܙܐ ܐܪܒܥܐ، ܡܩܠܒܚ ܠܗ ܦܝܫܐ ܐܪܒܥܐ ܥܠ ܬܠܬܐ ܐܘܣܐ ܐܪܒܥܐ، ܟܬܒܚ ܠܗ ܐܪܒܥܐ ܓܗ̈ܐ ܒܝܬ، ܦܠܛܐ ܩܘܪܒܐ 256 ܥܠ ܓܠܘܙܐ 81. ܓܠܘܙܐ ܝܠܗ ܒܪܝܐ، ܨܠܐ ܗܠ ܠܬܚܬ، ܠܐ ܡܫܚܠܦ. ܐܝܬܠܢ ܕܝܠܝܬ̈ܐ ܕܚܝܠܐ. ܕܝܠܝܬ̈ܐ ܕܚܝܠܐ، ܡܐ ܕܗܘܝ ܬܪܝ ܡܢܝܢ̈ܐ ܫܪܝܪ̈ܐ A B ܚܠܦ ܡܢ ܣܝܦܪ، ܗܘܐ ܡܢܝܢܐ ܬܪܝܨܐ M N. ܐܝ ܩܕܡܝܬܐ ܐܝܬܠܢ ܥܘܦܦܐ ܕܚܝܠܐ. ܥܘܦܦܐ ܕܬܪܝ ܚܝܠ̈ܐ ܟܢܫ ܬܪܘܝ ܐܣ̈ܐ. ܝܥܢܝ ܓܘ ܥܘܦܦܐ ܐܣܣܐ ܫܘܝܐ ܟܘܢܫܐ ܕܐܣ̈ܐ. A ܐܣܐ ܕM ܒܘܬ A ܐܣܐ N، ܐܣܣܐ ܫܘܝܐ ܟܘܢܫܐ ܕܐܣ̈ܐ. ܐܝܬܠܢ ܐܪܒܥܐ ܐܘܣ ܬܠܬܐ ܒܘܬ ܐܪܒܥܐ ܐܣ ܬܪܝ. ܐܝܕܢ ܟܡܐ ܦܝܫܐ ܠܢ؟ ܐܪܒܥܐ ܐܘܣ ܬܠܬܐ ܒܬܪܝ ܦܝܫܐ ܠܢ ܐܪܒܥܐ ܐܘܣ ܕܐܫܬܐ. ܕܝܠܝܬܐ ܦܠܝܚܘܬܐ ܕܚܝܠܐ. ܐܝܡܢ ܗܘܐ ܠܢ ܦܠܝܚܘܬܐ، ܐܣܣܐ ܕܥܠܝܐ ܘܐܣܣܐ ܕܬܚܬܝܐ ܫܘܝܐ، ܬܡܚ ܥܠܝܐ ܒܨܪ ܬܚܬܝܐ. A ܐܘܣ M ܥܠ A ܐܘܣ N ܫܘܐ M ܒܨܪ N. ܐܝܬܠܢ ܛܘܦܣܐ ܬܠܬܐ ܐܘܣ ܫܒܥܐ ܥܠ ܬܠܬܐ ܐܘܣ ܬܪܝ. ܐܝܕܢ ܐܣܣܐ ܫܘܝܐ ܬܠܬܐ ܐܘܣ ܫܒܥܐ ܒܨܪ ܬܪܝ. ܕܝܠܝܬܐ ܕܚܝܠܐ ܕܚܝܠܐ. ܐܝܡܢ ܗܘܐ ܠܢ ܬܪܝ ܚܝܠ̈ܐ، ܚܝܠܐ ܩܕܡܝܐ ܒܝܬ ܚܝܠܐ ܬܪܝ. A ܐܘܣܐ M ܐܘܣܐ N. ܐܝܕܢ ܚܝܠܐ ܩܕܡܝܐ ܒܘܬ ܚܝܠܐ ܬܪܝ. A N ܒܘܬ M. ܐܝܡܢ ܗܘܐ ܠܢ ܐܪܒܥܐ ܐܘܣ ܬܠܬܐ، ܟܠܗ ܐܘܣ ܬܪܝ، ܬܡܚ ܐܪܒܥܐ ܬܠܬܐ ܒܝܬ ܬܪܝ. ܐܝܕܢ ܬܠܬܐ ܒܝܬ ܬܪܝ ܝܠܗ ܐܫܬܐ. ܕܝܠܝܬܐ ܐܚܪܬܐ ܐܝܬܠܢ ܕܝܠܝܬܐ ܦܠܛܐ، ܚܝܠܐ ܦܠܛ ܥܘܦܦܐ. ܐܝܡܢ ܗܘܐ ܠܢ ܬܪܝ ܐܣܣ̈ܐ، ܟܠܗ ܚܕ ܚܝܠܐ، ܚܝܠܐ ܦܐܫ ܡܦܠܓܐ ܩܐ ܬܪܘܝ. A ܒܘܬ B ܐܘܣܐ N، ܦܝܫܐ A ܐܘܣ N ܒܘܬ B ܐܘܣܐ N. ܐܪܒܥܐ ܒܝܬ ܬܠܬܐ ܐܘܣܐ ܬܪܝ، ܐܝܕܢ ܐܪܒܥܐ ܐܣܐ ܬܪܝ ܒܬܠܬܐ ܐܣܐ ܬܪܝ. ܕܝܠܝܬܐ ܚܕ ܝܠܗ ܦܠܛܐ ܦܠܝܓܘܬܐ. ܐܝ ܥܠ ܒܝ ܐܣܐ N، ܦܠܓܚ ܠܗ ܚܕ ܝܠܗ ܩܐ ܥܠܝܐ، ܩܐ ܬܚܬܝܐ. ܐܝܬܠܢ ܬܠܬܐ ܥܠ ܚܡܫܐ ܐܣܐ ܬܪܝ، ܦܝܫܐ ܬܠܬܐ ܐܣܐ ܬܪܝ، ܚܡܫܐ ܐܣܐ ܬܪܝ. ܐܝܬܠܢ ܛܘܦܣܐ ܬܠܬܐ، ܟܬܘܒ ܟܡܝܬܐ ܥܠ ܨܘܪܬܐ ܒܘܫ ܦܫܝܛܬܐ. ܐܝܬܠܢ ܬܪܝ X عكس ܨܘܪܬܐ ܝܪܝܟܬܐ ܝܠܗ ܨܘܪܬܐ ܦܫܝܛܬܐ. ܐܝܬܠܢ ܬܪܝ X ܐܣܐ ܬܠܬܐ ܒܨܪ ܚܡܫܐ X. ܥܦܦܚ ܠܗ ܬܪܝ ܒܘܬ ܓܠܘܙܐ ܚܡܫܐ، ܓܠܘܙܐ 10، X ܐܣܐ ܬܠܬܐ ܒܘܬ X ܐܣܐ ܚܕ، ܦܝܫܐ ܠܢ X ܐܣܐ ܐܪܒܥܐ، ܓܠܘܙܐ 10، X ܐܣܐ ܐܪܒܥܐ. ܐܝܬܠܢ ܒܝܬ، AB ܐܣܐ ܐܪܒܥܐ ܥܠ B ܐܣܐ ܬܪܝ، ܟܠܗ ܐܣܐ ܬܪܝ. ܐܝܬܠܢ ܬܪܝ B ܓܘ سؤال، ܡܓܡܥܚ ܠܗ B ܥܠܝܐ ܒܨܪ B ܬܚܬܝܐ. ܐܝܕܢ ܐܪܒܥܐ ܒܨܪ ܬܪܝ، ܦܠܛܐ ܠܢ ܘA ܐܣܐ ܬܪܝ. B ܐܣ ܐܪܒܥܐ، B ܐܣ ܫܒܥܐ، ܐܝܕܢ ܟܘ ܦܝܫܐ ܠܢ B ܐܣܐ ܐܫܬܐ. ܓܠܘܙܐ ܬܠܬܐ، ܥܠܝܐ ܒܨܪ ܬܚܬܝܐ، ܐܪܒܥܐ ܒܨܪ ܬܠܬܐ، ܫܒܥܐ ܒܬܪܝ، ܓܠܘܙܐ ܐܫܬܐ، ܐܝܕܢ ܐܣܐ ܓܠܘܙܐ ܡܨܠܚ ܠܬܚܬ، ܦܝܫܐ ܠܢ ܓܠܘܙܐ ܣܝܘܡܐ ܐܫܬܐ. ܐܝ ܒܓܢܗ ܝܠܗ ܐܣܐ ܬܪܝ، ܨܠܝܐ ܠܬܚܬ. ܐܝܬܠܢ ܨܘܪܬܐ ܝܘܠܦܢܝܬܐ ܠܡܢܝܢܐ، ܠܡܢܝܢܐ ܕܝܠܗ ܟܬܝܒܐ ܡܦܠܚܬܐ ܕܚܝܠܐ ܕܡܢܝܢܐ ܕ10 ܒܐܣܟܡܐ ܕܐܬܐ. 10 ܒܘܬ N، ܒܘܬ N ܡܢܝܢܐ ܫܪܝܪܐ ܫܪܛܐ ܢܦܠ ܒܝܢ ܚܕ ܘ10. مثلا ܐܝܬܠܢ ܐܝܐ ܚܕ، ܬܪܝ، ܫܒܥܐ، ܚܡܫܐ، ܨܝܦܪ، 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 ܨܝܦܪ. ܟܡܐ ܡܢܝܢܐ ܝܠܗ؟ ܫܒܥܐ ܒܬܪ ܚܕ، ܐܝܕܢ 1.275 ܒܘܬ 10 ܐܣ ܫܒܥܐ. ܫܒܥܐ ܝܠܗ ܝܡܝܢܐ. ܐܟܐ ܟܡܐ ܐܝܬܠܢ ܣܡܠܐ؟ ܟܡܐ ܝܠܗ؟ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ ܘܬܠܬܐ ܦܝܫܐ ܫܒܥܐ. ܝܥܢܝ ܐܝܬܠܢ 3.5، 10 ܐܣ ܓܠܘܙܐ ܫܒܥܐ. ܐܝܬܠܢ ܛܘܦܣܐ ܕܐܪܒܥܐ، ܟܬܘܒ ܟܠ ܡܢܝܢܐ ܒܨܘܪܬܐ ܒܘܫ ܦܫܝܛܬܐ، ܟܬܘܒ ܦܘܢܝܐ ܨܘܪܬܐ ܝܘܠܦܢܝܬܐ. ܐܝܬܠܢ ܬܫܥܐ ܥܠ ܚܕ ܒܘܬ 10 ܐܣ ܓܠܘܙܐ ܬܠܬܐ، ܥܠ 1.3 ܒܘܬ 10 ܐܣ ܬܪܝ. ܥܒܕܚ ܠܗ ܦܠܝܚ، ܟܡܐ ܦܝܫܐ ܠܢ؟ ܫܒܥܐ ܒܘܬ 10 ܐܣ ܓܠܘܙܐ 11. ܐܝ ܨܘܪܬܐ ܝܘܠܦܢܝܬܐ ܘܨܘܪܬܐ ܪܩܡܝܬܐ. ܐܝܬܠܢ ܕܘܪܫܐ ܡܟܬܘܒ ܟܠ ܟܡܝܬܐ ܥܠ ܨܘܪܬܐ ܒܘܫ ܦܫܝܛܬܐ. ܐܝܬܠܢ سؤال ܬܪܝ، ܐܪܒܥܐ ܩܫܬܐ A ܒܨܪ B ܐܣ ܬܪܝ. ܟܬܒܚ ܠܗ ܒܨܘܪܬܐ ܒܘܫ ܝܪܝܟܬܐ، ܐܪܒܥܐ ܒܓܢܗ ܝܠܗ، ܐܝ ܐܣܣܐ ܝܠܗ ܐܣ ܬܪܝ، ܟܬܒܚ ܠܗ ܬܪܝ ܓܗ̈ܐ. ܐܪܒܥܐ ܩܫܬܐ A ܒܨܪ B، ܚܕܐ ܓܗܐ ܐܚܪܬܐ ܩܫܬܐ A ܒܨܪ B. سؤال ܬܠܬܐ، 12 X Y ܐܣܐ 4. ܐܝܐ ܟܠܗ ܝܠܗ ܐܣܐ 4، ܡܐ ܒܬ ܥܒܕܚ ܠܐܟܐ؟ ܟܬܒܚ ܠܗ 12 X Y ܐܣܐ 4 ܝܠܗ، ܟܬܒܚ ܠܗ ܐܪܒܥ ܓܗ̈ܐ. ܐܪܒܥ ܓܗ̈ܐ ܟܬܒ ܠܢ 12 X Y. ܣܒܒ ܟܠܗ ܝܠܗ أساسا. ܐܟܐ ܠܐ، 4 ܠܝܬ ܗܘܐ ܠܗ ܐܣܐ، ܐܣܐ ܕܝܗ ܚܕ ܝܠܗ، ܚܕ ܓܗܐ ܟܬܒܚ ܠܗ. ܐܝܐ ܐܣܐ ܕܝܗ ܬܪܝ ܝܠܗ، ܟܬܒܚ ܠܗ ܬܪܝ ܓܗ̈ܐ. ܐܝܐ ܝܠܗ ܨܘܪܬܐ ܝܪܝܟܬܐ. ܐܝܬܠܢ سؤال ܕܐܫܬܐ، ܓܠܘܙܐ 3 ܥܠ 5، ܟܠܗ ܐܣ ܓܠܘܙܐ ܬܪܝ، ܐܡܪܢ ܡܩܠܒܚ ܠܗ، ܦܝܫܐ 5 ܥܠ 3، ܐܣ ܓܠܘܙܐ ܬܪܝ. ܡܢ ܓܠܘܙܐ ܬܪܝ ܦܝܫܐ ܬܪܝ. إذن ܓܠܘܙܐ ܡܪܒܥܐ ܝܠܗ 25، ܘ3 ܡܪܒܥܬܐ ܗܝ 25، ܘ3 ܡܪܒܥܬܐ ܝܠܗ 9. سؤال ܕ7، 5 ܐܣ ܣܝܦܪ. ܡܐܡܪܢ ܟܠ ܡܢܝܢܐ ܐܣ ܕܝܗ ܣܝܦܪ ܝܠܗ ܚܕ. ܟܠ ܡܢܝܢܐ ܐܣ ܕܝܗ ܣܝܦܪ ܝܠܗ ܚܕ. ܐܝܬܠܢ سؤال 10، ܘܡܥܒܕ ܠܗ ܒܨܘܪܬܐ ܒܘܫ ܦܫܝܛܬܐ، عكس ܨܘܪܬܐ ܝܪܝܟܬܐ. ܐܝܬܠܢ ܓܠܘܙܐ 3، ܡܥܒܒܚ ܠܗ ܐܣܐ ܬܪܝ، ܘA ܡܪܒܥܐ ܐܣܐ ܬܪܝ، ܘB ܐܣܐ ܬܠܬܐ. ܦܝܫܐ 9، ܓܠܘܙܐ ܬܠܬܐ ܒܘܬ ܬܪܝ، ܣܝܡܐ 9. A ܒܐܣܐ ܬܪܝ ܒܘܬ ܬܪܝ ܦܝܫܐ 4، ܘB ܐܣܐ ܬܠܬܐ ܒܘܬ ܬܪܝ ܦܝܫܐ 6. إذن ܐܝ ܦܝܫܐ 9 A ܐܣ 4 ܫܘܐ 9 A ܐܣ 4 B ܐܣ 6. إذن ܗܠ ܐܟܐ ܕܪܣܐ ܕܐܬܐ ܡܟܡܠܚ ܕܪܫܐ ܕܝܢ.